ܐܢܐ ܡܕܪܫܢܐ ܡܠܟܘ ܢܐܓܝ، ܚܕ ܐܬܝܪܝܐ ܝܘܠܦܢܝܐ، ܡܛܐ ܗܘܐ ܠܢ ܐܬܐ ܗܦܟܝܐ، ܡܛܐ ܗܘܐ ܠܢ ܕܘܪܫܐ ܕܛܘܦܣܐ ܕܬܪܝ، سؤال، ܡܛܐ ܗܘܐ ܠܢ ܫܘܐܠܐ ܕ11. F X ܚܕ ܥܠ ܬܪܝ، ܬܠܬܐ ܒܣܛܐ، ܬܠܬܐ X. سؤال 12، F X ܐܪܒܥܐ X ܝܬܝܪ ܚܕ. ܐܬܐ ܩܡ ܐܡܪܢ ܡܘܕܝ ܥܒܕܚ ܠܗ ܐܬܐ ܡܫܚܠܦܚ ܠܗ. Y ܫܘܐ ܚܕ ܥܠ ܬܪܝ، ܬܠܬܐ ܒܣܛܐ، ܬܠܬܐ X. X ܫܘܐ ܚܕ ܥܠ ܬܪܝ، ܬܠܬܐ ܒܣܛܐ، ܬܠܬܐ Y. ܡܚܚ ܠܗ ܟܠܗ ܒܬܪܝ، ܦܪܩܚ ܡܢ ܕܗܝ ܬܪܝ، بعدين ܡܢ ܬܠܬܐ، ܦܝܫܐ ܠܢ ܒܣ Y. ܡܚܚ ܠܗ ܟܠܗ ܒܬܪܝ، ܡܘ ܦܝܫܐ؟ ܬܪܝ X ܫܘܐ ܬܠܬܐ ܒܣܛܐ Y. ܐܝܕܢ ܒܣܛܐ ܬܠܬܐ، ܒܣܛܐ ܬܠܬܐ، ܦܝܫܐ ܬܪܝ X ܒܣܛܐ ܬܠܬܐ ܫܘܐ ܓܠܘܙܐ Y. ܒܝܬ ܓܠܘܙܐ ܚܕ، ܦܝܫܐ Y ܫܘܐ ܓܠܘܙܐ ܬܪܝ X ܒܣܛܐ ܬܠܬܐ. ܐܝܕܢ F X ܩܠܝܒܐ ܫܘܐ ܓܠܘܙܐ ܬܪܝ. ܓܠܘܙܐ ܬܪܝ X ܒܣܛܐ ܬܠܬܐ. ܕܐܟܝ ܫܪܪܬܐ ܡܬܚ ܠܗ ܚܕ رقم، مثلا 0، ܬܠܬܐ ܒܣܛܐ 0، ܬܠܬܐ، ܬܠܬܐ ܥܠ ܬܪܝ، مثلا ܫܩܠܚ ܚܕ، ܫܩܠܚ ܬܠܬܐ. ܬܠܬܐ ܒܬܠܬܐ ܬܫܥܐ، ܬܠܬܐ ܒܣܛܐ ܬܫܥܐ، ܓܠܘܙܐ ܐܫܬܐ ܥܠ ܬܪܝ، ܦܠܛܐ ܠܢ ܓܠܘܙܐ ܬܠܬܐ. ܬܠܬܐ ܡܬܚ ܠܗ ܟܠ رقم ܒܥܝܚ ܐܚܢܝ ܕܗܘܐ ܒܣܢܝܐ ܐܠܢ، ܫܩܠܚ ܗܘ رقم. ܠܐ شرط ܐܠܐ ܬܠܬܐ ܐܘ 0، ܕܗܘܐ ܒܣܢܝܐ ܓܘ ܓܡܥܝܬܐ. ܬܠܬܐ، ܬܠܬܐ ܒܬܠܬܐ ܬܫܥܐ، ܬܠܬܐ ܒܣܛܐ ܓܠܘܙܐ ܬܫܥܐ، ܦܠܛܐ ܠܢ ܓܠܘܙܐ ܐܫܬܐ ܥܠ ܬܪܝ، ܦܠܛܐ ܠܢ ܓܠܘܙܐ ܬܠܬܐ. ܓܠܘܙܐ ܬܠܬܐ ܡܬܚ ܠܗ ܓܘ ܕܗܝ ܬܪܝ، ܟܡܐ ܦܝܫܐ ܠܢ؟ ܓܠܘܙܐ ܬܠܬܐ ܒܬܪܝ ܦܝܫܐ ܠܢ ܓܠܘܙܐ ܬܠܬܐ ܒܬܪܝ ܦܠܛܐ ܠܢ ܓܠܘܙܐ ܐܫܬܐ، ܘܒܣܛܐ ܬܠܬܐ ܦܠܛܐ ܠܢ ܓܠܘܙܐ ܬܠܬܐ، ܘܒܝܬ ܓܠܘܙܐ ܦܠܛܐ ܠܢ ܬܠܬܐ. ܐܬܐ ܐܚܪܬܐ، Y ܫܘܐ ܐܪܒܥܐ X ܝܬܝܪ ܚܕ، ܡܘ ܦܝܫܐ ܠܢ؟ X ܫܘܐ Y ܝܬܝܪ ܚܕ. ܦܠܚ ܐܪܒܥܐ، ܦܝܫܐ ܠܢ X ܥܠ ܐܪܒܥܐ، ܫܘܐ Y ܝܬܝܪ ܚܕ ܒܣܛܐ ܚܕ، ܒܣܛܐ ܚܕ، ܐܝܕܢ Y ܫܘܐ X ܥܠ ܐܪܒܥܐ ܒܣܛܐ ܚܕ. ܐܬܐ ܗܦܟܝܬܐ. ܕܐܟܝ ܫܪܪܬܐ، ܡܬܚ مثلا ܚܕ، ܚܕ ܝܬܝܪ ܚܕ، ܬܪܝ، ܟܡܐ ܦܝܫܐ ܠܢ؟ ܬܡܢܝܐ. ܬܡܢܝܐ. ܡܬܒ ܠܢ ܚܕ، ܦܠܛܐ ܠܢ ܬܡܢܝܐ، ܡܬܚ ܬܡܢܝܐ، ܟܡܐ ܦܠܛܐ ܠܢ؟ ܬܡܢܝܐ ܥܠ ܐܪܒܥܐ، ܬܪܝ ܒܣܛܐ ܚܕ، ܦܠܛܐ ܠܢ ܚܕ. ܐܝܬܠܢ سؤال ܕ14. F X ܚܡܫܐ ܒܣܛܐ ܬܪܝ X. سؤال ܕ15. X ܥܠ ܐܪܒܥܐ ܝܬܝܪ ܬܪܝ. X ܥܠ ܐܪܒܥܐ ܝܬܝܪ ܬܪܝ. ܕܝ ܐܬܐ ܗܘ ܡܪܐ ܟܬܘ، ܪܫܘܡ ܐܬܐ ܘܬܚܒ ܐܬܐ ܗܦܟܝܬܐ ܘܓܓܠܐ ܘܡܬܚܐ ܦܠܛܚ ܠܗ. ܐܬܐ ܩܕܡܝܬܐ ܩܡ ܢܬܚ ܪܫܡܚ ܠܗ، ܟܡܐ ܢܩܙܚ ܣܢܝܩܐ؟ ܬܪܝ. ܐܝܕܢ ܬܚ ܫܩܠܚ 0، ܫܩܠܚ 0 ܘ2. ܬܪܝ. صفر ܡܬܚ ܠܐܟܐ ܟܡܐ ܦܝܫܐ ܠܢ؟ ܚܡܫܐ. ܬܪܝ ܦܠܛܐ ܠܢ ܚܕ. إذن رسم ܕܝܢ ܕܐܟܝ ܗܘܐ؟ صفر، ܚܡܫܐ، ܘܬܪܝ، ܚܕ. ܐܘ رسم ܕܐܬܐ ܗܦܟܝܬܐ. ܕܐܬܐ ܦܪܩܚ ܡܢ ܚܡܫܐ، ܒܨܪ ܚܡܫܐ، ܒܨܪ ܚܡܫܐ، X ܒܨܪ ܚܡܫܐ ܫܘܐ ܓܠܘܙܐ ܬܪܝ Y. ܟܠܗ ܒܝܬ ܓܠܘܙܐ ܬܪܝ، ܟܡܐ ܦܝܫܐ ܠܢ؟ ܓܠܘܙܐ ܬܪܝ X ܒܨܪ ܚܡܫܐ ܫܘܐ Y. إذن ܐܬܐ ܕܝܢ ܡܘ ܦܝܫܐ؟ Y ܫܘܐ ܓܠܘܙܐ ܬܪܝ X ܒܨܪ ܚܡܫܐ. F ܩܠܝܒܐ X ܫܘܐ ܓܠܘܙܐ ܬܪܝ X ܒܨܪ ܚܡܫܐ. ܫܪܪܬܐ ܝܐܟܠܐ ܬܪܝ، ܦܝܫܐ ܐܪܒܥܐ، ܚܕ. ܚܕ ܡܬܚ ܠܐܟܐ. ܐܝܬܠܢ ܚܡܫܐ، ܟܡܐ ܦܝܫܐ ܠܢ؟ ܒܨܪ ܚܡܫܐ، ܒܨܪ ܚܡܫܐ، ܓܠܘܙܐ ܬܪܝ، ܕܐܟܠܐ ܒܝܬ ܓܠܘܙܐ ܬܪܝ، ܦܠܛܐ ܠܢ ܓܠܘܙܐ ܬܪܝ X ܒܨܪ ܚܡܫܐ، Y ܩܠܝܒ. ܐܬܚ سؤال ܐܚܪܢܐ. Y ܫܘܐ X ܥܠ ܐܪܒܥܐ ܝܬܝܪ ܬܪܝ. إذن ܐܟܐ ܡܘ ܦܝܫܐ؟ X ܫܘܐ Y ܥܠ ܐܪܒܥܐ ܝܬܝܪ ܬܪܝ. ܐܬܚ ܦܪܩܚ ܡܢ ܬܪܝ، ܒܨܪ ܬܪܝ، ܒܨܪ ܬܪܝ، X ܒܨܪ ܬܪܝ ܫܘܐ Y ܥܠ ܐܪܒܥܐ. ܟܠܗ ܕܐܟܠܐ ܒܝܬ ܐܪܒܥܐ، ܡܘ ܦܝܫܐ ܠܢ؟ ܐܪܒܥܐ X ܒܨܪ ܬܪܝ ܫܘܐ Y، Y ܫܘܐ ܐܪܒܥܐ X ܒܨܪ ܬܪܝ ܫܘܐ. إذن ܐܬܐ ܕܩܠܝܒܐ ܫܘܐ ܐܪܒܥܐ X ܒܨܪ ܬܪܝ. ܐܬܚ ܫܪܪܬܐ ܝܐܟܠܐ ܬܪܝ، ܐܪܒܥܐ ܝܐܟܠܐ ܐܪܒܥܐ، ܐܪܒܥܐ ܥܠ ܐܪܒܥܐ، ܚܕ ܝܬܝܪ ܬܪܝ، ܦܠܛܐ ܠܢ ܬܠܬܐ. ܬܠܬܐ ܡܬܚ ܠܐܟܐ، ܬܠܬܐ ܒܨܪ ܚܕ، ܬܠܬܐ ܒܨܪ ܬܪܝ، ܚܕ ܒܝܬ ܐܪܒܥܐ، ܐܪܒܥܐ. ܐܬܚ ܪܣܡܚ ܠܗ، ܫܩܠܚ ܢܘܩܙܐ ܩܐ ܕܐܝܐ، ܣܢܝܩܐ ܝܘܚ ܬܪܝ ܢܘܩܙ̈ܐ ܣܒܒ X ܐܣܐ ܚܕ ܝܠܗ. ܫܩܠܚ ܣܝܦܪ، ܣܝܦܪ ܦܠܛܐ ܠܢ ܬܪܝ، ܫܩܠܚ ܐܪܒܥܐ ܦܠܛܐ ܠܢ ܬܠܬܐ. ܓܘ ܕܗܝ ܬܪܝ نفس الحالة ܒܫܩܠܚ بالعكس. ܣܒܒ ܐܬܐ ܒܟܝܬܐ ܝܠܗ، ܐܟܐ ܒܫܩܠܚ ܬܪܝ، ܬܠܬܐ. ܫܩܠܚ ܬܪܝ، ܟܡܐ ܦܠܛܐ ܠܢ؟ ܬܪܝ ܒܨܪ ܬܪܝ ܨܦܪ، ܒܝܬ ܐܪܒܥܐ ܦܠܛܐ ܠܢ ܐܪܒܥܐ. ܬܠܬܐ، ܚܕ ܒܝܬ ܐܝܐ ܦܝܫܐ ܠܢ ܐܪܒܥܐ. رسم ܕܐܗܐ ܕܐܟܝ ܗܘܐ؟ ܣܝܦܪ، ܬܪܝ، ܘܬܠܬܐ، ܐܪܒܥܐ. ܐܬܐ ܐܚܪܬܐ ܬܪܝ، ܬܪܝ، ܐܪܒܥܐ، ܘܬܠܬܐ، ܬܪܝ، ܣܝܦܪ، بالعكس، ܬܪܝ، ܣܝܦܪ، ܘܬܠܬܐ، ܝܐ ܐܪܒܥܐ ܬܠܬܐ، ܝܐ ܬܠܬܐ ܒܐܪܒܥܐ. ܬܠܬܐ، ܐܝܐ ܐܚܪܬܐ ܐܡܪܢ ܐܪܒܥܐ، ܬܠܬܐ، ܐܝܐ ܬܠܬܐ ܒܐܪܒܥܐ. إذن ܕܐܟܝ ܝܠܗ ܐܢܐ ܬܪܝ؟ ܝܠܗ ܗܦܟܝܐ. ܕܐܟܝ ܝܠܗ ܐܢܐ ܬܪܝ؟ ܗܦܟܝܐ. ܕܐܬܚ ܫܩܠܚ موضوع ܚܕܬܐ ܕܝܠܗ ܐܬ̈ܐ ܠܘܓܪܝܬܡܝ̈ܐ. ܐܪܒܥܐ، ܬܠܬܐ، ܐܬܐ ܠܘܓܪܝܬܡܝܐ. ܠܘܓܪܝܬܡ ܝܠܗ ܥܠ ܨܘܪܬܐ ܕlog. ܐܝܬܠܢ ܩܕܡܝܐ ܬܩܠܬܐ ܠܘܓܪܝܬܡܝܬܐ ܘܬܩܠܬܐ ܐܣܝܬܐ. ܬܩܠܬܐ ܐܣܝܬܐ، ܬܩܠܬܐ ܠܘܓܪܝܬܡܝܬܐ. ܬܩܠܬܐ ܠܘܓܪܝܬܡܝܬܐ. ܐܝܬܠܢ ܐܝܐ b ܝܩܪܝܐ ܠܘܓܪܝܬܡ a ܐܣܣܐ b ܫܘܐ x. ܡܫܚܠܦܚ ܠܗ ܠܐܣܝܬܐ ܦܝܫܐ b ܐܣܐ x ܫܘܐ a. ܝܥܢܝ ܐܝܬܠܢ ܗܪ ܗܘ ܡܢܝܢܐ، ܗܘ b، ܬܐܬܝܐ b، ܘx، x، ܘa، a. ܝܠܗ ܗܪ ܐܢܝ ܡܢܝܢ̈ܐ، b ܝܠܗ b، x، x، a، a. ܕܐܟܝ ܩܪܝܚ ܠܗ؟ ܠܘܓܪܝܬܡ a، ܟܠ ܡܢܝܢܐ ܕܗܘܐ ܐܣܣܐ ܕܠܘܓܪܝܬܡ ܝܘܪܚ ܠܗ b، ܫܘܐ x. ܐܝܕܢ b ܐܘܣ x ܫܘܐ a. ܐܝܬܠܢ ܛܘܦܣܐ ܩܕܡܝܐ، ܦܬܐ 226، ܟܬܘ ܬܩܠܝܬ̈ܐ ܐܣܝ̈ܐ ܥܠ ܨܘܪܬܐ ܠܘܓܪܝܬܡܝܬܐ. ܟܬܘ ܬܩܠܝܬ̈ܐ ܐܣܝ̈ܐ ܥܠ ܨܘܪ̈ܝܬܐ ܠܘܓܪܝܬܡܝ̈ܐ. ܝܥܢܝ ܗܘܠܢ ܨܘܪ̈ܝܬܐ ܐܣܝ̈ܐ، ܐܣܝ̈ܐ ܬܕܚ ܠܗ ܨܘܪ̈ܝܬܐ ܠܘܓܪܝܬܡܝ̈ܐ. 2 ܐܘܣ 6 ܫܘܐ 64. 4 ܐܘܣ 1 ܫܘܐ 4. 5 ܐܘܣ 0 ܫܘܐ 1. 5 ܐܘܣ ܓܠܘܙܐ 2 ܫܘܐ 0.04. ܘ3 ܐܘܣ x ܫܘܐ 81. ܕܐܟܝ ܡܫܚܠܦܚ ܠܗ؟ ܢܦܣ ܕܐܘܪܚܐ ܐܡܪܢ. ܠܘܓܪܝܬܡ a ܐܣܣܐ b ܫܘܐ x، b ܐܘܣ x ܫܘܐ a. ܐܝܕܢ b ܐܣܣܐ ܦܝܫܐ ܠܢ ܠܘܓܪܝܬܡ 64 ܐܣܣܐ 2 ܫܘܐ 6. ܝܥܢܝ ܐܝܬܠܢ ܗܪ ܗܘ ܡܢܝܢܐ 64، 6، 2. ܗܪ ܗܕܟ ܐܦܢ ܐܚܪܢܐ ܟܠܗ ܢܦܣ ܕܐܘܪܚܐ ܡܘ ܦܝܫܝ ܠܢ؟ ܠܘܓܪܝܬܡ 4 ܐܣܣܐ 4 ܫܘܐ 1. ܠܘܓܪܝܬܡ 1 ܐܣܣܐ 5 ܫܘܐ 0. ܠܘܓܪܝܬܡ 0.04 ܐܣܣܐ 5 ܫܘܐ ܓܠܘܙܐ 2. ܠܘܓܪܝܬܡ 81 ܐܣܣܐ 3 ܫܘܐ x. ܠܘܓܪܝܬܡ 81 ܐܣܣܐ 3 ܫܘܐ x. ܐܬܚ ܐܚܪܬܐ، ܛܘܦܣܐ 2. ܟܬܘ ܬܩܠܝܬ̈ܐ ܠܘܓܪܝܬܡܝ̈ܐ ܥܠ ܨܘܪ̈ܝܬܐ ܐܣܝ̈ܐ. ܛܘܦܣܐ 2، ܦܬܐ 227. ܟܬܘ ܬܩܠܝܬ̈ܐ ܠܘܓܪܝܬܡܝ̈ܐ ܥܠ ܨܘܪ̈ܝܬܐ ܐܣܝ̈ܐ. ܬܩܠܬܐ ܠܘܓܪܝܬܡܝܬܐ، ܬܩܠܬܐ ܐܣܝܬܐ. ܐܬܚ ܘܠܝ ܠܢ ܨܘܪ̈ܝܬܐ ܠܘܓܪܬܡܝ̈ܐ، ܡܫܚܠܦܚ ܠܗ ܘܥܒܕܚ ܠܗ ܨܘܪ̈ܝܬܐ ܐܣܝ̈ܐ. 10 ܐܣ 2 ܫܘܐ 100. 10 ܐܣ 2 ܫܘܐ 100. ܘܠܝ ܠܢ ܨܘܪ̈ܝܬܐ ܠܘܓܪܬܡܝ̈ܐ، ܡܫܚܠܦܚ ܠܗ ܨܘܪ̈ܝܬܐ ܐܣܝ̈ܐ. ܗܪ ܗܕܟ 7 ܐܣ 2، 49. 8 ܐܣ ܓܠܘܙܐ 1، 0.125. 5 ܐܣ 1 ܫܘܐ 1، ܘ12 ܐܣ 0 ܫܘܐ 1. ܐܝ 5 ܐܣ 5 ܫܘܐ 5. 5 ܐܣ 1 ܫܘܐ 5، ܘ12 ܐܣ 0 ܫܘܐ 1. ܐܢܐ ܫܩܠܢ ܬܩܠܝܬ̈ܐ ܐܣܝ̈ܐ ܘܬܩܠܝܬ̈ܐ ܠܘܓܪܬܡܝ̈ܐ ܕܐܟܝ ܕܥܒܕܚ ܡܫܢܝܬܐ ܒܝܢܬܝܗܝ. ܕܝܗ ܒܫܩܠܚ ܚܕܟܡܐ ܕܝܠܝܬ̈ܐ. ܕܝܠܝܬ̈ܐ ܕܠܘܓܪܬܡ. ܕܝܠܝܬ̈ܐ ܕܠܘܓܪܬܡ، ܐܝܬܠܢ ܬܪܝ ܕܝܠܝܬ̈ܐ، ܐܝ ܩܕܡܝܬܐ ܠܘܓܪܬܡ b ܐܣܣܐ b ܫܘܐ 1. دائما ܠܘܓܪܬܡ ܐܣܣ ܕܝܗ ܫܘܐ جواب ܝܠܗ 1. مثلا ܠܘܓܪܬܡ 5 ܐܣܣܐ 5 ܫܘܐ 1، ܕܐܟܝ ܕܫܩܠܢ ܓܘ ܛܘܦܣܐ. ܠܘܓܪܬܡ 9 ܐܣܣܐ 9 ܫܘܐ 1. ܐܝ ܬܪܝ، ܠܘܓܪܬܡ 1 ܐܣܣܐ b ܝܠܗ 0، ܝܥܢܝ ܠܘܓܪܬܡ 1 ܐܣܣܐ 5 جواب ܝܠܗ 0. ܠܘܓܪܬܡ 1 ܐܣܣܐ 7 جواب ܝܠܗ 0. ܐܢܐ ܬܪܝ ܕܝܠܝܬ̈ܐ ܕܠܘܓܪܬܡ ܪܒܐ مهمة ܝܠܗ. ܕܝܠܝܬ̈ܐ ܕܠܘܓܪܬܡ. ܐܝܬܠܢ ܠܘܓܪܬܡ ܥܝܕܝܐ. ܝܠܗ ܠܘܓܪܬܡ ܐܣܣܐ 10. ܝܠܗ ܠܘܓܪܬܡ ܐܣܣܐ 10. ܕܝܠܝܬܐ ܕܠܘܓܪܬܡ، ܠܘܓܪܬܡ ܥܝܕܝܐ ܝܠܗ ܠܘܓܪܬܡ ܐܣܣܐ 10. ܝܥܢܝ ܠܘܓܪܬܡ 7، ܠܐ ܝܘܚ ܟܬܝܒܐ ܚܕ ܟܡܠܐ، إذن ܝܠܗ 10. ܠܘܓܪܬܡ 4، ܐܝܟ ܟܡܠܐ 10. ܛܘܦܣܐ ܕ3، ܦܬܐ 227. ܚܫܒܢ ܪܢܝܐܝܬ. ܐܠܦ ܠܘܓܪܬܡ 1000، ܒܝܬ ܠܘܓܪܬܡ 1 ܥܠ 4 ܐܣܣܐ 4. ܐܬܚ ܠܘܓܪܬܡ 1000 ܘܐܡܪܚ ܚܫܒܢ ܪܢܝܐܝܬ، ܡܨܚ ܡܦܠܚܚ حاسبة، ܦܠܛ ܠܢ ܩܒܠ جواب، ܘܡܨܚ ܒܐܘܪܚܐ ܕܝܠܝܬܐ ܕܠܘܓܪܬܡ ܕܐܡܪܚ ܫܘܐ x. ܐܟܐ ܠܐ ܝܠܗ ܟܬܝܒܐ ܠܢ ܟܘ ܡܢܕܝ، ܝܥܢܝ ܟܡܠܐ 10 ܝܠܗ ܠܘܓܪܬܡ ܥܝܕܝܐ، ܠܐ ܟܬܝܒܐ ܟܘ ܡܢܕܝ، ܝܠܗ 10، ܐܣܣ ܕܝܗ ܝܠܗ 10. إذن 10 ܐܣܐ x ܫܘܐ 1000. ܥܒܕܚ ܠܗ ܐܣܣܐ ܫܘܝܐ، 1000، 10 ܐܣ ܟܡܠܐ 1000، 3. 10 ܐܣ 3. ܡܕܝܢ ܐܣܣܐ ܫܘܝܐ، إذن ܐܣܐ ܫܘܝܐ. ܐܣܣܐ ܝܠܗ ܫܘܝܐ. ܐܢܐ ܐܣܐ ܒܗܘܝ ܫܘܝܐ. إذن x ܫܘܐ 3. x ܫܘܐ 3. ܡܕܝܢ ܐܣܣܐ ܫܘܝܐ، ܐܣܐ ܒܗܘܝ ܫܘܝܐ. إذن ܕܐܡܪܚ ܐܝܐ ܫܘܐ 2. 2 ܫܘܐ x. إذن ܡܫܚܠܦܚ ܠܗ 4 ܐܣ x ܫܘܐ 1 ܥܠ 4. ܐܝܐ ܬܒܪܐ ܝܠܗ، ܡܘ ܕܥܒܕܚ؟ ܡܣܩܚ ܠܗ ܠܥܠ، ܡܘ ܦܝܫܐ؟ 4 ܐܣ x ܫܘܐ 4 ܐܣ ܓܠܘܙܐ 1. ܕܣܩܐ ܠܥܠ ܣܝܘܡܐ، ܣܩܐ ܠܥܠ ܦܝܫܐ ܓܠܘܙܐ، إذن ܐܣܐ ܡܕܝܢ ܐܣܣܐ ܫܘܝܐ، إذن ܐܣܐ ܫܘܝܐ. إذن x ܫܘܐ ܓܠܘܙܐ 1. x ܫܘܐ ܓܠܘܙܐ 1. ܩܡ ܫܪܚ ܠܗ ܪܢܝܐܝܬ. إذن ܘܠܡܪܐ ܟܡܐ ܦܠܛܐ ܡܨܚ ܡܦܠܚܚ حاسبة، ܡܚ لوغاريتم 1000 ܦܠܛܐ ܠܢ، ܡܨܚ ܡܦܠܚܚ ܪܢܝܐܝܬ، ܡܫܚܠܦܚ ܠܗ ܬܡܚ ܫܘܐ x ܘܡܦܠܛܚ ܫܘܝܘܬܐ ܕܝܗ ܟܡܐ. ܐܝܬܠܢ ܐܬܐ ܠܘܓܪܝܬܡܝܬܐ ܘܐܬܐ ܐܣܝܬܐ. ܐܬܐ ܠܘܓܪܝܬܡܝܬܐ، ܐܬܐ ܐܣܝܬܐ. ܐܬܐ ܐܣܝܐ، ܐܬܐ ܠܘܓܪܝܬܡܝܬܐ. ܡܪܢ ܗܠ ܕܫܩܠܢ ܬܩܠܬܐ ܐܣܝܬܐ ܕܝܫܩܠܚ ܐܬܐ ܐܣܝܬܐ، ܘܬܩܠܬܐ ܠܘܓܪܝܬܡܝܬܐ ܐܬܐ ܠܘܓܪܝܬܡܝܬܐ. f x ܫܘܐ b ܐܣܐ x. ܐܬܐ ܠܘܓܪܝܬܡܝܬܐ ܡܘ ܝܠܗ؟ f x ܫܘܐ لوغاريتم x ܐܣܣܐ b. ܚܙܘ ܗܪ ܐܢܐ ܬܪܝ، b ܐܣ x ܘܦܝܫܐ لوغاريتم x ܐܣܣܐ b. ܐܢܐ ܬܪܝ ܝܠܗ ܗܦܟܝܐ. ܝܥܢܝ ܐܝܢܝ ܗܦܟܐ ܕܐܬܐ ܠܘܓܪܝܬܡܝܬܐ؟ ܐܬܐ ܐܣܝܬܐ. ܐܝܢܝ ܗܦܟܐ ܕܐܬܐ ܐܣܝܬܐ؟ ܐܬܐ ܠܘܓܪܝܬܡܝܬܐ. ܐܝܬܠܢ ܛܘܦܣܐ ܕܐܪܒܥܐ. ܦܬܐ 228. ܪܫܘܡ ܒܘܝܢܐ ܕܐܬܐ، ܐܬܐ ܗܦܟܝܬܐ، ܘܬܚܒ ܓܓܠܐ ܘܡܬܚܐ. ܕܐܠܦ ܐܝܬܠܢ f x ܫܘܐ 3 ܐܣܐ x. f x ܫܘܐ 3 ܐܣܐ x. ܗܘ ܡܪ ܪܫܘܡ ܠܗ. إذن ܐܚܢܢ ܬܐ ܫܩܠܚ ܢܘܩܙܐ. ܐܝܬܠܢ ܫܩܠܚ ܡܢܝܢ̈ܐ ܓܠܘܙܐ ܘܣܝܦܪ ܣܝܘܡ. ܓܠܘܙܐ 2، ܓܠܘܙܐ 1، ܣܝܦܪ، 1، 2. ܟܡܐ ܦܠܛܐ ܠܢ؟ 1 ܥܠ 9، 1 ܥܠ 3، 1، 3، 9. ܐܢ ܐܬܚ ܪܣܡܚ ܠܗ. ܐܬܚ ܓܠܘܙܐ 2، 1 ܥܠ 9، ܓܠܘܙܐ 1، 1 ܥܠ 3، ܣܝܦܪ، 1، 1، 3، ܘ2، 9. 8، 9. ܐܢ ܐܬܚ ܕܐܟܝ ܪܣܡ ܕܝܗ؟ إذن ܐܝܐ ܝܠܗ ܓܓܠܐ، ܘܐܝ ܝܠܗ ܡܬܚܐ. ܓܓܠܐ، ܐܟܐ ܡܘ ܝܠܗ ܡܪܐ ܓܓܠܐ؟ ܟܠ ܡܢ ܕܟܠܝܗܝ x، ܝܥܢܝ ܟܠܝܗܝ ܡܢܝܢ̈ܐ ܫܪܝܪ̈ܐ x. ܡܬܚܐ، ܐܝܢܝ ܝܠܗ؟ ܣܝܦܪ ܘܪܒ ܡܢ ܣܝܦܪ. ܡܢ ܕܐܝܟܐ ܝܠܗ؟ ܣܝܦܪ ܠܝܬ ܪܣܡ، ܡܬܚܐ ܝܠܗ ܪܒ ܡܢ ܣܝܦܪ ܓܘ y. ܐܝܐ ܐܬܐ ܠܘܓܪܝܬܡܝܬܐ، ܐܘ ܡܘ ܝܠܗ ܡܪܐ؟ ܒܘܝܢܐ ܕܐܬܐ ܗܦܟܝܬܐ، ܝܠܗ ܐܬܐ ܐܣܝܬܐ. ܐܝܐ ܚܪܬܐ ܐܬܐ ܠܘܓܪܝܬܡܝܬܐ. ܡܘ ܝܠܗ ܐܬܐ ܠܘܓܪܝܬܡܝܬܐ؟ ܕܝܠܗ ܗܦܟܐ ܕܐܬܐ ܐܣܝܬܐ، f x ܫܘܐ لوغاريتم x ܐܣܣܐ 3. ܗܪ ܕܐܟܝ ܕܝܠܗ ܕܐܟܝ ܟܬܒܚ ܠܗ، b ܐܘܣ x، f x، b ܐܘܣ x، ܫܘܐ لوغاريتم ܐܣܐ ܒܐܣܣܐ، إذن x ܬܠܬܐ. ܗܡ ܪܫܡ ܠܗ، ܕܐܟܝ ܪܫܡܚ ܠܗ، ܝܠܗ ܗܪ ܐܢܐ ܢܘܩܙ̈ܐ. ܢܘܩܙ̈ܐ ܕܝܢ ܒܣ ܡܫܚܠܦܝ ܟܡܐ ܦܝܫܐ؟ ܚܕ ܥܠ ܬܫܥܐ، ܚܕ ܥܠ ܬܠܬܐ، ܚܕ، ܬܠܬܐ، ܬܫܥܐ. ܡܫܚܠܦܚ ܠܗ، ܓܠܘܙܐ ܬܪܝ، ܓܠܘܙܐ ܚܕ، ܨܦܪ، ܚܕ، ܬܪܝ. ܐܢ ܐܬܚ ܪܫܡܚ ܠܗ ܚܕ ܥܠ ܬܫܥܐ، ܐܝܟܐ ܢܦܠܐ؟ ܠܐܟܐ. ܐܝܟܐ ܝܠܗ؟ ܓܠܘܙܐ ܬܪܝ. ܓܠܘܙܐ ܚܕ، ܚܕ ܥܠ ܬܠܬܐ، ܚܕ، ܒܨܦܪ، ܘܬܠܬܐ، ܚܕ، ܘܬܫܥܐ ܬܪܝ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܫܥܐ ܒܟܡܐ؟ ܬܪܝ. ܡܘ ܦܝܫ ܪܣܡ ܕܝܢ؟ ܗܕܟܐ ܒܝ ܨܘܪܬܐ ܕܐܟܝ ܦܝܫܝ؟ ܗܦܟܝܐ. ܕܐܟܝ ܦܝܫܐ ܪܣܡ ܕܝܢ؟ ܐܬܐ ܐܣܝܬܐ ܘܐܬܐ ܠܘܓܪܝܬܡܝܬܐ، ܗܦܟܬܐ ܚܕܬܐ. ܝܥܢܝ ܒܬ ܐܬܐ ܠܢ سؤال، ܪܫܘܡ ܒܘܝܢܐ ܕܐܬܐ ܘܐܬܐ ܗܦܟܝܬܐ ܘܬܚ ܒܓܓܠܐ ܘܡܬܚܐ. ܝܠܗ ܐܬܐ ܐܣܝܬܐ، ܩܡ ܝܥܠܢ ܢܘܩܙ̈ܐ، ܩܡ ܦܠܛܚ ܠܗ، ܡܬܠܢ ܓܠܘܙܐ ܬܪܝ، ܒܬ ܚܕ ܥܠ ܬܫܥܐ، ܓܠܘܙܐ ܚܕ، ܚܕ ܥܠ ܬܠܬܐ، ܨܦܪ، ܬܠܬܐ ܘܨܦܪ ܝܠܗ ܚܕ، ܚܕ، ܦܠܛܢ ܬܠܬܐ، ܬܪܝ، ܬܫܥܐ ܘܩܡ ܪܫܡܚ ܠܗ. ܐܬܐ ܗܦܟܝܬܐ، ܐܝܢܝ ܝܠܗ ܐܬܐ ܗܦܟܝܬܐ؟ ܐܬܐ ܐܣܝܬܐ، ܐܬܐ ܗܦܟܝܬܐ، ܐܬܐ ܐܣܝܬܐ ܝܠܗ ܐܬܐ ܠܘܓܪܝܬܡܝܬܐ. ܐܬܐ ܠܘܓܪܝܬܡܝܬܐ ܘܩܡ ܦܠܛܝ ܠܗ ܢܘܩܙ̈ܐ ܗܦܟܝܐ. إذن ܐܬܐ ܓܓܠܐ ܕܝܗ ܡܘ ܝܠܗ؟ ܕܐܝܐ ܓܓܠܐ ܘܡܫܪܘܝܐ ܡܢ ܨܦܪ. إذن ܪܒ ܡܢ ܨܦܪ ܓܘ x. ܡܬܚܐ، ܡܐܝܟܐ ܡܫܪܘܝܐ ܠܢ ܡܬܚܐ y؟ ܡܫܪܘܝܐ ܡܢ ܟܠܝܗܝ، إذن ܟܠܝܗܝ ܡܢܝܢ̈ܐ ܫܪܝܪ̈ܐ ܕy، ܟܠܝܗܝ ܡܢܝܢ̈ܐ ܫܪܝܪ̈ܐ ܕy. ܐܝܬܠܢ ܒܝܬ، ܐܝܐ ܟܠܗ ܝܗܘܐ ܐܠܦ. ܕܒܝܬ ܗܘ ܝܗܒܠܢ f x ܫܘܐ 0.8 x. ܐܝܐ ܡܘ ܝܠܗ؟ ܕܥܪܬܐ ܐܣܝܬܐ. ܐܝܐ ܡܘ؟ ܪܒܝܬܐ ܐܣܝܬܐ. ܕܐܟܝ ܦܠܛ ܪܣܡ ܕܝܢ؟ ܪܒܝܬܐ. ܐܢ ܐܬܚ ܐܝ ܕܐܟܝ ܦܠܛ ܪܣܡ ܕܝܢ؟ ܕܥܪܬܐ ܗܕܟܐ. ܕܐܟܝ ܦܠܛ؟ ܕܥܪܬܐ. ܒܫܩܠܚ ܠܗ ܕܪܣܐ ܝܬܐ ܡܢ ܕܘܪܫܐ.